मुझे आपण मानक स्वागत करछि आपण मानकर प्रिय यूट्यूब चैनल जेनास लाइफस्टाइल को। दर्शक बंधु आज ब्लॉग रे आपण मानक मु देखुछि ब्लॉग मोर स्टार्ट होछि काली संध्या समय। आपण मान तो जानिचंते आयुषर पापा काली राति 8टा समय पिंकी बस रे गले कुआडे कटक गले जोटा कि डॉक्टर चेकअप डेट देते 29 तारीख आज जोटा कि से आज जाइकी पहुँची गले सकाळ 5:15 आ पहुँचिकी बहुत सुंदर भाव में जल्दी डॉक्टर पाखक मैंने हॉस्पिटल जाइकी देखी बहुत जल्दी भी घर को फेरी आसिकी विश्राम नहीं कि पुणी बस रे बसिकी बाहरी सारे कटक रु। तो सेटा दर्शक बंधु गला पूर्व यहाँ प्रार्थना कर सारा पर आम भल से आयुषर पापा को पठेलु प्रार्थना करिकी। आज सुपर दो खुला अछि पूजा कबड़ खोल दे पापा को बैग दे सेटा रविर ये पकई दियो आगे रे एटा को धरिकी बस नले एटा को रख एटा को धर एटा ओजनटा हाँ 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 मोबाइल फोबाइल सब डालना बस। हाय गुड मॉर्निंग दर्शक मैंने वेलकम बैक टू माय यूट्यूब चैनल। आउ मुझा है 8:40 मुझा उठिकी मोर सब नित्य काम भी सब नित्य काम सब सारी देली आबे माँ जाकि वाशिंग मशीन टी लुगा रही से लुगा मैंने काचुची आउ कल राति आउ दर्शक मत कल राति ना सो 11:30 हो पखापाखि 11:30 आउ आपण तो जानते स्कूल छुट्टी आमर आज स्कूल छुट्टी गवर्नमेंट देती नुआखाई बासी छुट्टी से आज मोर छुट्टी बोली मुझे 7:30 उठिली आसत तो देखा माँ भी केमती तार लुगा काचुची देखु सांग मैंने एटा माँ मेसीन सब लुगा मैंने पकई दूसरी पूरा पकई देता एटा पूरा भल काचुची आ देखु सांग मैंने मो साबा भी खाई सारे मो मैदा रुटी आ गुगुनी तरकारी मो मार लुगा पुगा धोई सारापर मो खाइबी आयास तू ब्रश कर साइलुण आयास आयास तू ब्रश कर साइलुण आयास एबे उठिला और से ब्रश कर से निदर उठी बोली कही पारुनी कहूनी देखु आयास भी तार छोट चेयर संगे तार ठिया उठिब आदांत बस दांत घसी दे सारा लोक कष्ट आज पूरा बढ़िया बढ़िया खरा है पूरा से मुझे ऊपर को आसी माँ एटा लुगा सुखौला मुझे देखा बहुत लुगा पूरा आज अच्छी आटा आज मेघ भी पूरा केंती उठे पूरा बहुत जोरे किना पूरा उठे वर्षा हेले आज ही पारे जड़े माछवाला आसीचंती तो सेटा इलू कहला माँ टिके माछ रखिबा बोली जाइए बाबांकर देहटा भल ना हाँ बाबा जहाँ भी देहटा भल ना कौन कफ हो जाइए बहुत ठंडारू तो सेटा जड़े माछवाला आसुँच तो रखुंट माछ माने माँ देखुंट माँ और इलू जाइए देखापी देखु सब 1.5 kg 300 टका
ওজন কর। এটা অন্ডা আছে, অন্ডা বেলা নেবি? হ্যাঁ, এটা বেশি ওজন হয়ে যাওয়া কিন্তু। আর গোটে বড় গোটে ছোট দেখি তিনটা হিন্দি দিয়ে দুটো নেবি। দেখো তুমি যেটা ঠিক লাগুଛି କୁହ ମତେ ছোটনার কথা পড়িছে, ছোটন মাছ খায়, মাছ এইটা এতে দরকার নেই, খাইলে তো বহুত খাও। কি সুন্দর লাগুছে আকাশ। বড় হাতের ওজন আর কথা দে ହେଲା দেখি ହେଲା তো। ଅପା ହେଉଛି ପକେଇଲେ ବୋଲେ ଦେବା ଚାଷ ମୁଁ ଜାଣିଛି ମୁଁ ଏଇଟା ଚୁମ୍ପା ମାଛ, ଗୋଟା ମାଛଟା ପୋଷେନି। ଗ୍ୟାସ୍ ହଁ ମୋ ପୁଅର ଡବାର ବାବା ହଁ, କିନ୍ତୁ ମୁଁ ହେଲା ଆଜି ହେଇଛି ଭେଣ୍ଡି ଭଜା। ଏଇଟା ସନ୍ତୁଳା ହବା ପାଇଁ ବସିଛି, ମାନେ ହବା ପାଇଁ ବସିଛି ମାନେ ସନ୍ତୁଳା ବଘରା ହେଇନି, ସିଝିଗଲାଣି। ଆଉ ଏଇଟା ହେଉଛି ଆମର, ଆପଣମାନେ ତ ଜାଣିଲେ, ଏଇଟା ହେଉଛି କ'ଣ ନା ବାଇଗଣ ପୋଟଳ ମାନେ ଛଣା ହେବ ଖାଲି। ହଳଦୀ ଲୁଣ ଗୋଳା ହେଇଯାଇଛି, ସବୁ ଗୋଳା ହେଇଯାଇଛି, ଖାଲି ଛଣା ହେବାର ବାକି ଅଛି। ତ ବାସ୍ ଏବେ ମୁଁ ଭେଣ୍ଡିଟା ଭାଜି ଦେଇଛି, ଆପଣମାନେ ତ ଦେଖିଲେ ଭେଣ୍ଡି ଭଜା କରିଦେଇଛି। ଏବେ ଯାଉଛି, ଆଉ ଏବେ ଆପଣମାନେ ଦେଖିଲେ ମାଛ ବଢ଼ିଆ ଅଛି, ମାଛ ବଢ଼ିଆ ମାଛ। ତ ଏଇଟା ଏବେ ମା ଜାଣିନାହାନ୍ତି କ'ଣ କରିବେ, ଯେହେତୁ ଏତେ ସାରା ଭଜା ତରକାରୀ ହେଇଗଲାଣି, ଅଲରେଡ଼ି ସିଝା ସିଝି ସବୁ ହେଇଗଲାଣି। ତ ଦେଖାଯାଉ କ'ଣ ହେଉଛି। ଏବେ ଯାଉଛି ମୋ ପୁଅକୁ ଯାଉଛି ଖାଇବାକୁ ଦେବି। ଗରମ ଗରମ ପୁରା ମାଛ ଭଜା ହେଇଛି, ରୋହି ମାଛ ଗୋଟା ମାଛ ଥିଲା, ତ କିଣା ହେଲା, ଆପଣମାନେ ତ ଦେଖିଲେ। ଯାଉଛି ମୋ ପୁଅର ପୁଅ ଦେଖନ୍ତୁ, ସେ ଟିଭି ଦେଖୁଛି, ଏଇଟା ବିଟୁ ଖାଉଛି। ବିଟୁ ମୋ ପୁଅକୁ ଦେଖାଉଛି ବଦମାସ, ସେମିତି କେମିତି ଶୋଇଛି, ସବୁବେଳେ ଏମିତି ଖାଲି ପଡ଼ିଥାଏ। ଉଠୁ, ଦେଖନ୍ତୁ କ'ଣ ଦେଖୁଛି, ସିଆଇଡି। କ୍ୟାମେରାରେ କ'ଣ ଏମିତି ଦେଖାଯାଉଛି। ପୁଅ ଚାଲ ଖାଇବୁ, ଚାଲ ଖାଇବୁନୁ କି? ନାଇଁ ଚାଲ ଖାଇବା, ଚାଲ, ଗୋଟାଏ ବାଜିବ ଦେଖ। ତୁ ଯାହା କଲେ କର। ଏଇଟା ଦେଖନ୍ତୁ ମାଛ ଭଜା ଆମର ହେଇଗଲାଣି। ମୋର ତ ଫେଭରେଟ୍, ମାଛର କଥା କହିଲେ ମୋର ମାଛ ଭଜା ହିଁ ଫେଭରେଟ୍। ଆପଣମାନଙ୍କୁ କ'ଣ ପସନ୍ଦ, ମାଛର କେଉଁ ରେସିପିଟା ପସନ୍ଦ, ମୋତେ ନିଶ୍ଚିତ କମେଣ୍ଟରେ ଜଣାଇବେ, କହିବେ ଆପଣମାନଙ୍କର କ'ଣ କ'ଣ ପସନ୍ଦ। ଆଉ ଏଇଟା ପୋଟଳ ମୁଁ ସେଥିରେ ଭାଜିଦେଲି, ବାଇଗଣଟା ଭାଜିଦେଲି, ଭେଣ୍ଡି ତ ହେଇଛି, ଆପଣମାନେ ଦେଖିଛନ୍ତି। ଏଇଟା ଗୋଟା ରୋହି ମାଛ, ବହୁତ ହି ଟେଷ୍ଟି ଲାଗିବ, ମୋର ତ ଫେଭରେଟ୍ ରୋହି ମାଛ। ପୁଅ କହୁଛି କି ମୋ ସାଙ୍ଗରେ ଖାଇବ, ମୁଁ ତାକୁ ମନା କଲି, ନାଇଁ ତୁ ଆଗେ ଖାଇଦେ। ତ ସେ କହୁଛି କି ନାଇଁ ମୁଁ ତୋ ସାଙ୍ଗରେ ଖାଇବି ବୋଲି। ଦେଖନ୍ତୁ ଛୁଆମାନେ କ'ଣ ଖାଇଦେଲେ ଟିକେ, ତାପରେ ଏ ଲୋକ ଶାନ୍ତିରେ ଆରାମସେ ଖାଇବ, କିନ୍ତୁ ସିଏ ଜିଦ୍ଦି କରୁଛି ନାଇଁ ମୁଁ ତୋ ସାଙ୍ଗରେ ଖାଇବି। ଆୟୁଷର ବାପାଙ୍କର ବି ଡକ୍ଟର ଦେଖା ସରିଗଲାଣି, ସେ ପୁଣି ଆଉ ଥରେ ଡାକିଛନ୍ତି ଆର ମାସ, ପୁଣି ସେଇ 29ରେ ଡାକିଛନ୍ତି। ଏ ମାସରେ ବି ଆଜି ତ 29 ତାରିଖ, ଆପଣମାନେ ଜାଣିଛନ୍ତି, ତ ଆର ମାସ ବି 29 ତାରିଖରେ ଡାକିଛନ୍ତି। ମୁଁ ଗୋଟେ ଚପର ଗୋଟେ ମଗେଇଥିଲି ମେସୋରୁ, ତ ଆଜି ଆସିଲା, ବହୁତ ଦିନ ପରେ ଆସିଲା, ମାନେ 10 ଦିନ ପରେ ପାଖାପାଖି ଆସିଲା। ତ ସେଇଟା ମୁଁ ଶୋଇଥିଲି, ସେତେବେଳକୁ ଟାଇମ୍ ହେଇଯାଇଥିଲା 4ଟା, ହଁ 4ଟା ହେଇଯାଇଥିଲା। ତ ମୁଁ ଶୋଇଥିଲି, କଲ୍ ଆସିଲା ଡେଲିଭରି ବୟର, ତ ତାପରେ ମୁଁ ଯାଇକି ଏଇଟା ଅଲରେଡ଼ି ମୁଁ ଫୋନ୍ପେରେ ପେମେଣ୍ଟ କରିଦେଇଥିଲି। ଆପଣମାନେ ଯଦି ଆପଣମାନଙ୍କୁ ପ୍ରଡ଼କ୍ଟଟା ମୋର ପସନ୍ଦ ହେବ, ଆପଣମାନେ ମୋତେ କମେଣ୍ଟରେ ଯାଇ ଲିଙ୍କ୍ ମାଗିବେ, ମୁଁ ଆପଣଙ୍କୁ ଲିଙ୍କ୍ଟା ଦେଇଦେବି। ଏଇଟା ମାନେ ଏଇଟା ହେଉଛି ଗ୍ରୀନ୍ କଲର୍, ଆପଣମାନଙ୍କୁ କ୍ୟାମେରାରେ ବ୍ଲୁ ଦେଖାଯାଉଛି, କିନ୍ତୁ ଏଇଟା ଗ୍ରୀନ୍ କଲର୍ଟା, ଗ୍ରୀନ୍ କଲର୍ରେ ରେଡ୍। ତ ମୁଁ ଦେଖୁଛି କେମିତି କ'ଣ ଆସିଲା। ବଡ଼ଟା ଦେଖିକି ମଗେଇଥିଲି, ଯେହେତୁ ଦେଖନ୍ତୁ ଯେକୌଣସି ଜିନିଷ ଟିକେ ହାଲକା ବଡ଼ଟା ମଗେଇଦେବେ ଭଲ, ବଢ଼ିଆ ହେଇଛି। ଏଇଟା ବ୍ଲୁ ଦେଖାଯାଉଛି ଦର୍ଶକ ବନ୍ଧୁ, ଏଇଟା କିନ୍ତୁ ଗ୍ରୀନ୍, ବହୁତ ସୁନ୍ଦର କଲର୍ଟା। ଆପଣମାନେ ଚାହିଁଲେ ମିଶୋରେ ଯାଇକି ମଗେଇ ପାରିବେ। ଏଇଟା ହେଉଛି ତାର ବ୍ଲେଡ୍, ଦେଖନ୍ତୁ ବ୍ଲେଡ୍, ଏଇଟା ଭିତରେ ଏଇଠି ଲଗେଇଦେବେ, ଆଉ ପିଆଜ ଭେଜ ଯାହାପରେ ଏଇଟା କରିବେ, ଏଇଟା ଆଉ ଏଇଟା ଏମିତି ପୁସ୍ କରିବେ, ଏଇଠି ଉପରେ ତା ଭିତରେ ପିଆଜ ପୁରେଇକି ଏମିତି ପୁସ୍ କରିବେ। ବହୁତ ବଢ଼ିଆଟା, ମୋତେ ଭଲ ଲାଗିଲା। ତ ଦେଖାଯାଉ, ଆପଣମାନଙ୍କୁ ଯଦି ଭଲ ଲାଗିବ, ଆପଣମାନଙ୍କୁ ମୁଁ କହୁଛି, ଆପଣମାନେ ନିଶ୍ଚିତ ମୋତେ କମେଣ୍ଟରେ ଜଣାଇବେ, ଯଦି କହିବେ ଯଦି ଲିଙ୍କ୍ ପାଇଁ, ତ ମୁଁ ଆପଣମାନଙ୍କୁ ଲିଙ୍କ୍ ଦେବି।